ตถาตังยาคุณเสกคุณกุเนดุริยวาสุลัสสังเสยญาณ 7:40 น.ตะเนตายีตันตะเวขยันเตยฉามิวเน เปดสัญญะจีหยออุสุเสยเจ้าจีหยอเลสนะอันจีหยอตะโกดันจีหยอโตมาสุปังฤทธิ์ซาลุสุจังอะตอเบเมจังอตวยเนตองญะอันดัน เกบปูโซมิญาติยาเวดุติยาญาอเนอาภิหอพอปยัตตะสงฆะมากะอุสสาสวยเมยกสิ้นเพปฏิสัตตมุปปะเตยารอ เตยอะระโกมหาจารย์มีมนาจารย์มีเมียพุทธะเยกงโดเจซุโดโหอายุอยู่อาลุสิโคกระโดดใจอ๋ออารหะโตลุเมนะเมลุเมนะเมญามาเมนโดอิ โกโยโกโยปูโซอัตถุโกปูโซอัตถุโกขันธุโรมุเวตัฏฐะโลขันธุโรมุเวตัฏฐะโลอรหะโตอรหะโตตถะงายาตถะงายากิเลสตาโตอิกิเลสตาโตอิสัคคังโก เจสีโดมุเวตัฏฐะโตเจสีโดมุเวตัฏฐะโตอรหะโตอรหะโตไสกเวยะไสกเวยะอยะฐานะไหนอยะฐานะไหนมะตังโมมะตังโมอกุโตอกุโตดุสระเตยามะโก ยุลโลกะมะมุเวตัฏฐะโตยุลโลกะมะมุเวตัฏฐะโตลามะสัมพุทธัตตะลามะสัมพุทธัตตะเทศะเลยะเทศะเลยะเตยามะโกเทศะเลยะเตยามะกุเทศะมะกุเตยังบุญญาภิเทศะบุญญาภิมีเมอโลโล ตัฏฐะโตอิเมยังมุเวตัฏฐะโตตัตตะภะคะวะโตตัตตะภะคะวะโตบงโตชอบสงบงโตชอบสงเยซูโกเนเยซูโกเนเยซองโจจาเยซูโกจาชินโตญะพะยาอะเยซูโกจาพะยา เตยาโหเตยาโหสุจะตงโตสุจะตงโตพะยาตะบี้โตพะยาตะบี้โตตะบี้โตมะรุติตะบี้โตมะรุติตะบี้โตมะรุตินะโมนะมามินะโมนะมามิกายะเวสีนะโมนะมามิกายะเวสีมะโนฉิระเยมะโนฉิระเยตองลีกา ยูติญญะโนยูติญญะโนเลสสงโฆกาเลสสงโฆกาสีโขภาอิสีโขภาอิญัสวาภยาญัสวาภยาลาลุลาลุลาลุ
shi kho vi le na kani nya na cha ya ma ka pateisa lamopa teya ro ba teya ro ba le amma uje kho ko ga pateisa lamopa teya ma ho ba teya anupa teya ma so ra pinya pi teya ye alop pi teya ye so yi lo teya na myo shi ba le teya ba na myo ba le pinya pi teya alop pi teya wotu chang de zat daw de ho ho mi lo ai de ma ti sia le de ma sia le de da sa sin bi lo ho de tia myo la pinya pe tia lo kho ba padaisa tamoppa tia so la alop pe tia lo kho ba အဲ့ဒီတရားနှစ်မျိုးတို့တွင်ဥစဉ်ရဲ့စိတ်ထံမှာပညာပေးတရားဟောဖို့ဒါပေမဲ့တရားပွဲကြီးညာတဲ့ဓမ္မဘောဓကပုဂ္ဂိုလ်ကြီးကခန္ဓာညာရောက်ပဋိစ္စသမုပ္ပါဒ်တရားလို့ကြီးညာလိုက်တယ်ပြီးတော့ဘေးမဲ့ကြောင်းဆရာတော်ဘုရားကလည်းခန္ဓာညာယောက်ပဋိစ္စသမုပ္ပါဒ်တရားကိုနာကျားလိုပါကြောင်းဆိုပြီးတော့ရှောင်ကြားထားတဲ့အရှိတည်းအတွက်ကနည်းညာပညာပေးတရားကိုဟောတော့ပဲနဲ့အလုတ်ပေးဆိုတဲ့ပဋိစ္စသမုပ္ပါဒ်တရားကိုဟောမှာပါပြီးတော့အကြောင်းတရားကြီးကလာလျှောက်ပါတယ်အရှင်ဘုရားမြန်မာလိုဟောပါဘုရားကရင်လိုဟောတော့ကရင်စကားမတတ်တဲ့ပုဂ္ဂိုလ်များနာမလေးပါဘုရားဒါကြောင့်အရှင်ဘုရားကရင်လိုမဟောတော့ဘဲနဲ့မြန်မာလိုဟောတော်မူပါဘုရားအဲ့ဒါလိုတင်တာလျှောက်ဒါကြောင့်ပုဂ္ဂိုလ်နှုတ်ဦးရဲ့အလိုဆန္ဒအရာကနိညာဟောမှာဖြစ်တဲ့အတွက်တရားဟောနည်းတစ်မျိုးတို့တွင်ပုဂ္ဂလိဇာတရားတရားဟောနည်းလို့မှတ်ပါတရားဟောတဲ့နေရာမှာတရားဟောတဲ့ပုဂ္ဂိုလ်ရဲ့အလိုဆန္ဒတော်ရာကိုရွေးချယ်ပြီးတော့ဟောတာကိုအဲ့ဒေသနာဝိလာလဟောနီအဲ့ဒါလုံးမမဟုတ်ပဲတရားနာပရိသတ်များရဲ့နာကြားလိုသဘာဆိုတဲ့ရှောက်ထားခြင်းအရာဟောတဲ့တရားမျိုးကိုတော့ပုဂ္ဂလိစ္ဆာတရားကနိညာဟောမှာကရှောက်ကြတဲ့ပုဂ္ဂိုလ်ရဲ့အလိုဆန္ဒအားလျော်စွာဟောကြားရမှာဖြစ်တဲ့အတွက်ပုဂ္ဂလိဇာတရားဟောနည်းလို့သဘောပေါက်ပါဟောမှာကပဋိစ္စသမုပ္ပါဒ်တရားပါရရတယ်ပဋိစ္စသမုပ္ပါဒ်တရားကိုနာကြားကြတော့မယ်ဆိုတော့
ပဋိစ္စသမုပ္ပါဆိုတာဘာလဲပဋိစ္စသမုပ္ပါဒီဘယ်နေရာမှာရှိတယ်လဲပဋိစ္စသမုပ္ပါဘယ်လိုလဲပနေတယ်လဲဆိုတာဒါအခြေခံထားပြီးတော့ပြောသွားမှာဖြစ်ပါတယ် ပဋိစ္စသမုပ္ပါနဲ့မတာတူလေပဋိစ္စသမုပ္ပါနဲ့အိုအလော့လို့ရှိလေပဋိစ္စသမုပ္ပါတရိတာစလေအချက်၃ချက်ဘယ်နှချက်တော့နံပါတ်၁ပဋိစ္စသမုပ္ပါဆိုတာဘာလဲ ပဋိစ္စသမုပ္ပါဆိုတာအကြောင်းတရားနဲ့အကျိုးတရားတို့ဤဆက်ဆက်နေကြကိုပဋိစ္စသမုပ္ပါပဲအကြောင်းကြောင့်အကျိုးဖြစ်နေကြကိုဘာခေါ်တယ်လဲပဋိစ္စသမုပ္ပါပဋိစ္စသမုပ္ပါ အကြောင်းတရားကြောင့်အကျိုးတရားဖြစ်နေတာကိုပရိသတ်ဘာခေါ်တယ်လဲပဋိစ္စသမုပ္ပါဒ်အဲ့ဒါသဘောပေါက်ပါပဋိစ္စသမုပ္ပါဒ်နာကြားကြတော့မယ်ဆိုရင်အဲ့ဒီလောက်တော့သဘောပေါက်ပါနောက်နောက်နေ့ပဋိစ္စသမုပ္ပါဒ်ဟာဘယ်နေရာမှာရှိတယ်လဲဆိုတော့ ခန္ဓာမှာပဲရှိတယ်ပဋိစ္စသမုပ္ပါဒ်ဒီအဝေးကြီးလားအနီးလေးလားအနီးပါပါဘယ်နေရာမှာတုံးဆိုတော့ခန္ဓာမှာရှိတယ်ဘယ်နေရာမှာရှိတော့ခန္ဓာမှာရှိတယ်အဲ့ဒါသဘောပေါက်ပါခန္ဓာမှာရှိတယ် နောက်ပဋိစ္စသမုပ္ပါဒ်ဘယ်လိုလဲတယ်လဲဆိုရင်ပုံစံတစ်ခုနဲ့ပြောမှာပေါ့အခုဦးဇင်းထိုင်နေတာကိုတရားနာပရိသတ်များမျက်လုံးနဲ့မြင်ရလားမမြင်ရလားမြင်ရပါဘူးမြင်တယ်ဆိုတာအလိုလိုမြင်တာလားကြည့်မှမြင်တာလားကြည့်မှမြင်ပါဘူးအဲ့ဒါ ကြည်ဓာကအကြောင်းမြင်ဓာကအကျိုးကြည်ဓာကအကြောင်းမြင်ဓာကအကျိုးပါဗျာအဲ့ဒါမျက်လုံးပေါက်တဲမှာပဋိစ္စသမုပ္ပါဒ်လဲနေတယ်ကြည်ဓာကပဋိစ္စမြင်ဓာကသမုပ္ပါဒ်ဒါကြောင့်အဲ့ဒါလို့အကြောင်းအကျိုးအကြောင်းအကျိုးအကြောင်းအကျိုးဖြစ်နေကြသည် ပဋိစ္စသမုပ္ပါဒ်လဲတာပဲကိုမင်းတဲ့တက္ကမတိတက္ကပါပဋိစ္စသမုပ္ပါဒ်မနာလေအကြောင်းတဲ့အကျိုးဘုရားနေပဋိစ္စသမုပ္ပါဒ်ပဋိစ္စသမုပ္ပါဒ်ဥလဇိလေဥဖေမောဘလူဥလဇိလေ ပဋိစ္စသမုပ္ပါဒ်တရိတာစေလေကွာဟိုနိခိကွာနိအကြောင်းခိနိအကျိုးကွာနိမနာလေအကြောင်းခိနိအကျိုးတာနိပဋိစ္စသမုပ္ပါဒ်တရိတာဘောအဲ့ဒါပဋိစ္စသမုပ္ပါဒ်လေဘော ကဲပဋိစ္စသမုပ္ပါဒ်ဆိုတာဘာလဲပြောပြပါဘီပဋိစ္စသမုပ္ပါဒ်ဘယ်နေရာမှာရှိတယ်လဲပြောပြပါဘီပဋိစ္စသမုပ္ပါဒ်ဘယ်လိုလဲတယ်လဲဆိုတာလဲပြောပြပါဘီပဋိစ္စသမုပ္ပါဒ်အင်္ဂါ၁၂ပါးစကြပါစို့ပဋိစ္စသမုပ္ပါဒ်အင်္ဂါဘယ်နှပါးပါလဲ၁၂ပါးပါ
ญาณปริตตะอบ้องดูรอกองดูอารมณ์ปฏิสัตตมุปปาอาสันเตปุคคุเลยถ้าจะปฏิสัตตมุปปาเตียก็ฮ้อไปมะนิญญะก็แลต้องสู่ดาเวขันธาญาณเยกะนิญญะแลต้องสู่ดาว่าเวขันธาญาณเยกะนิญญะก็ฮ้อไปปฏิสัตตมุปปาอิงกาเสร็จนะมารุจึงนัมเบอร์ 1 อวิชชาณัมเบอร์ 1อิงกากะติงขาระอวิชชาปิสยาติงขาระอวิชชาปิสยาติงขาระเอ้อเปียวหมดเมียมาโลเปียวတော့อวิชชาจောက်ติงขาระဖြစ်ดีบาจောက်บาဖြစ်อวิชชาติงขาระဖြစ်ดีဟုတ်ดี อวิชชาจောက်ติงขาระဖြစ်ဒါလည်းอวิชชาจောက်ติงขาระဖြစ်ဒီอวิชชาจောက်ติงขาระဖြစ်កောင်းပြီอวิชชาจောက်ติงขาระဖြစ်တာကိုတော့သိရပါပြီอวิชชาဆိုတာဘာလဲလာလိုက်မယ် อวิชชาโสราบาเลยบาเลยอวิชชาโสราบาเลยอีอวิชชาโสราบาเลยโลยิ้งပြောမယ်ဗောမသိတာဒီอวิชชาบาเลยလဲမသိတာဒီอวิชชาတစ်ချက် တလွဲတိတာဒီအဝိဇ္ဇာအဝိဇ္ဇာနှစ်ချက်မတိတာကလည်းအဝိဇ္ဇာသိတော့သိတယ်တလွဲတိတာဒီလည်းအဝိဇ္ဇာမျက်စိလဲနေတဲ့လူတယောက်မျက်စိလဲနေတဲ့လူတယောက်ကအရှိကိုအနောက် အနာကိုအရှိအဲ့ဒါလို့ကမောက်ကမသိတာမျိုးအဝိဇ္ဇာလည်းတည်တူပဲသုခကိုဒုက္ခဒုက္ခကိုသုခအဲ့ဒါလို့ကမောက်ကမသိတာဒီဘာလို့လဲအနိစ္စကိုနိစ္စ နေစာကိုအနေစာအဲ့ဒါလို့တလွဲတချော်တိတာဒီဘယ်လိုလဲအဝိဇ္ဇာဒါကြောင့်ပရိသတ်တို့မသိတာဒီအဝိဇ္ဇာလို့မှတ်တယ်မသိတာဒီအဝိဇ္ဇာကမောက်ကမသိတာဒီအဝိဇ္ဇာဟုတ်ပြီ อวิชชากะมะติบุกะมอกกะมะติနေတယ်เบเนียมามะติလို့เบเนียมากะมอกกะมะဖြစ်တယ်ပရိသတ်နားရှင်းအောင်ဗာဒီကိုမသိလို့ဗာဒီကိုกะมอกกะมะဖြစ်တယ် ตานิปะปะติญญะตะติญญะบะนิอาวิสสาตะติญญะบะนิอาวิสสาสีญญะตะตะโลบะนิอาวิสสาไกยิงอะตั่วละเนเนดอทัสสาลิเปีย တတိညာပါနေအဝိဇ္ဇာသိညာတတလိုတတော်ပါနေအဝိဇ္ဇာသိရပါနောအဝိဇ္ဇာတတိညာကဲကောင်းပြီမသိဘူးမသိဘူးဆိုတာဘာကိုမသိတာလဲ
Alonsoji. Kan Kanju Napia Matida Hongwe Daga Awiza. Aku Awiza Matide Niago Tombiano. Kan Kanju Napia. Matida Hongwe Daga Awiza. Kan Kanju Napia. Matida Hongwe Daga Awiza. Kangu Le Matibu. Kaya Acho Diago Le Matibu. Kango Matida ga Bale Awiza Kajo Matida le Awiza Era Matida Keka Mago Majaro Kudo go Akudo Akudo go Kudo Edelu Kamoka Matida Era Hule Akudo go kudo lo tira bdule. Kudo go akudo lo tira bdule. Kena kama kama tira. Daja ke ilo kao soji. Gwe o kipa. Tasinya. Daka boga awisa. We a kipa the tinya daka boba awiza. We a kipa the tinya daka boba awiza. Get up there. Kayin lodo nene nene me pyo. Bajau le suru la ping gade ko ka kayin dia ho ba ne ne lo pyo ko kudo ko akudo ko kudo adalo tamo kama thin da ka ba lu le akudo apie ko kudo ajo Kudo ajogo agudo apie Adalu ajo deyago kama kama tida le Badule Era awisa ponde niya tatana Nata kuso Yona nepsia Matida Pongwe daga awisa Yona Napia Matida Pongwe Daga Awiza Yona Napia Matida Pongwe Daga Awiza Daga Yobe Daga Nambe Mati jaga belule, awiza. Yau dia na dia ku masih de, tuwe ngawe yau dia mema buku tatoa cinta le belule, awiza. Netana si doa, kenapa tak suruh? Pie-pie Napia Matida Pongwe Daga Awiza Pie-pie Napia Matida Pongwe Daga Awiza Pie-pie Napia Matida
อภิโกมติดาดีแลบะดูแลอภิโกมติดาดีแลบะดูแลอภิโกมติดาดีแลบะดูแลอภิเลมติอภิเลมติเอ้อหลุอภิอเป็ดนะปาก็มติดาดีแลอาวิสาตองฐานะสิดวาดิ ปณฐานะสิดวาปณฐานะสิดวาเตติจาจังหังตะทองทองมุเสียรอดาปฐมอจิตยาหอแก่นามะลิจังจูณะเพียจังจูณะเพียมติดามติดาภงเวดากะอวิสสา จังจูณะเพียจังจูณะเพียมติดามติดาภงเวดากะอวิสสาภงเวดากะอวิสสาจังจูณะเพียจังจูณะเพียมติดาภงเวดากะอวิสสาอวิสสาอจังเตียโกแลมติ อโจเตียโกแลมติดากะบะดูแลอวิสสาอวิสสาอจังโกมติดากะบะดูอวิสสาอโจโกมติดากะบะดูอวิสสาอวิสสาลีฐานะสิดวาแก่งาฐานะโซเทศาลีเพียเทศาลีเพียมติดาภงเวดากะ อวิสสาอวิสสาเทศาลิเพียเทศาลิเพียมติดาเทศาภงเวดากะอวิสสาภงเวดากะอวิสสาเทศาลิเพียเทศาลิเพียมติดาเทศาภงเวดากะอวิสสาภงเวดากะอวิสสาดุ ดุขติสสาโกดุขติสสามันไม่ตีดากะบาเลยดุขะเยอจังสมุทัยโกไม่ตีดาแลบะดูแลดุขะอีช่องอย่างนิโรธติสสาโกไม่ตีดาแลบะดูแลดุขะติสสายะจังอจิน เมกะติสสาโกมติดาและบะดูแลอาวิสสาพ้องกวยได้เนี่ยงาฐานะเอ้ออาวิสสางาบาลูกอาวิสสาบรรณบาเอ้ออาวิสสาพ้องได้เนี่ยงาฐานะอัตถกถาเอ้อดูล่ะ ไอ้นี่งาฐานะတို့นี่กะเนี่ยยุคนั้นเนี่ยเพียไม่ติดาพ้องกวยดากะอวิสสาไอ้นี่ยุคเตียเนี่ยนานเตียก็เปล่ามรู้ขันธาญาณยอกโกจิญญาดาบรู้จิญญาတော့ขันธาญาณยอกดีขันธาญาณยอก เบหากขันธาเบหากญาณกะนิญญาโรยิ่งนี่เมบ่ต้องสู่ล่ะบ่แกขันธาญาณยอกสู่တော့อู้สวาปฐมขันธาสู่ล่ะบาเลยบริตาญาณကိုโจติงပြီးတော့เมซังပြရစေ ခန္ဓာဆိုတာဘာကိုပြောတာလဲမလီခန္ဓာညာရောက်ဆိုခန္ဓာဆိုတာဘာကိုပြောတာလဲလို့မေးရင်အစုအပုံကြီးခန္ဓာအစုအပုံကြီးဘာလဲလဲယုတ်အစုအပုံကိုရုပ်ပဲခန္ဓာ เวรณะอสุอปองโกเวรณะขันธา
Sinya asu apongu sinya khanda. Sinkare khanda asu apongu. Sinkare khanda. Winye asu apongu winyane khanda. Khanda tajaya anega asu apongu. Sabagu suha sabagu pongtadalu. Dajau khanda soda balelu meyi asu apau. Khanda soda bale. Edelu mabba. Meruka khanda khanda sumya dhalo kulay dhani mapshedivu. Edelu khanda soda asu apau. Yodeyaya asu apau. Atai anaga pesopan. Ani, awe, anu, ajam, adalu, yau miozo, subong ni dahu, rupe kanda lu kor. Yau daku dah makabu, daku dah la amyaji la. Sebabu, sebabu sura, sebab terlalu dah la, alu amyaji. Daja rupe kanda lu piola ye. Yoda kuda la yo amyaji la Atte yo le pame Peso ba yo le pame Anaga yo le pame Anu yo le pame Acha yo le pame Awi le pame Ani le pame Natika do Dura do Tukuma do Ola rika do Gobrida Bali lo bioi nale ma maholu Nyama lo bioi da Atayyo, Anagayo, Pesobayo, Aniyo, Aweyo, Anuyo, Achayo, Adalo, Yopong Miyaswa, Supong Nira, Go. Bakodale. Rupe Khanda. Bakodale. Khanda Nyayao Zoro, Khanda Gotiya. Khanda guma mati belunya yau nai madu berita. Naya? Meruga khanda nyayau gu najalu desoro. Khanda gu uzwa pertama tiba. Adalu tima di khanda apa nyayau madu berita. Daya asu bodi khanda. Asu bodi mana le? Khanda benapasi do miro miro pyo mabo Rube khanda wirine khanda tinye khanda tingare khanda unyane khanda Chethare day oro mabo prita Mayala Chethare ho Take nilanga la khanda ye tabo tabo wabu Pyo ja sedangso yin Pyo ta ja jala Yao Chuzha Aku khanda ngāvā ko sātne vīrā pyaume Mie lau bauga ni khanda ngāvā Dwarā Vannabhāra parīdā Vannabhāra Dwarā chau bāna Lūta gūma Dwarā chau bāna Mie lau, na, nakhau, baza, ku, si, benda bau. Eda dwara chau ba. Eri dwara chau ba ma, daba daba di khanda ngawa, ngawa, ngawa. Dwara daba ma khanda benda ba. Biar me dua ra coba masuk dole, debapi bi, nebapi bi bo, kandanya ya bu najalu lagu, kebredaru alusoji, asin mesi, pasau bi. Mieti kyo se pili di Mieti kyo
ဒါကြောင့်ဒီခန္ဓာကိုခန္ဓာမှန်မသိတာကဘသူကဖုံးတာလဲ အဝိဇ္ဇာဖုံးတာလေ
ဒီအဝိဇ္ဇာကိုခွာမဝိဇ္ဇာဆိုတဲ့ညာရောက်မှာဘောပြိတာလို့အဝိဇ္ဇာကိုခွာရင်ဘယ်သူလာမှာလို့ဝိဇ္ဇာဘယ်သူလာမှာလို့ဝိဇ္ဇာပါဗျာနှာခေါင်းမွေးနဲ့လားမဟုတ်ဘူးဗျာမဟုတ်ဘူးနော်အသိဉာဏ်ဆိုတဲ့ဝိဇ္ဇာကိုပြောတာ အဝိဇ္ဇာကိုခွာမှဝိဇ္ဇာဆိုတဲ့ညာရောက်မယ်အဲ့ဒါမှာခန္ဓာညာရောက်လို့ပြောတာမှန်ရလားအဝိဇ္ဇာကိုမှမခွာဘဲနဲ့ဒီညာလာနိုင်ပါမလားခန္ဓာစီမှန်ပါဗျာအဲ့ဒါခန္ဓာညာမရောက်ဘူးခန္ဓာအဝိဇ္ဇာရောက်နေတယ်ဒါကြောင့်တစ်ခေါက်ဆိုအစင်မျက်စီရူပခန္ဓာ ကြည်ကောင်းမကောင်းဝေဒနာပါဝေဒနာပါဟောပြည်မျက်လုံးနဲ့မြင်ရတော့ကြည်ကောင်းတယ်မကောင်းဘူးအဲ့ဒီနှစ်ခုပဲကြည်ကောင်းလဲဝေဒနာပဲကြည်မကောင်းလဲဝေဒနာပဲကြည်ကောင်းလဲဘာလဲလဲဝေဒနာပါဗျာ အဲ့ဒါဝေရနေခန္ဓာလို့ခေါ်တယ်ဘာလို့ခေါ်ဒါကြောင့်ကြည်ကောင်းတာဒီနာဟောက်ရလားဟုတ်ပါဘူးယောက်ျားမိန်းမပုဂ္ဂိုလ်တရားဟောက်ရလားဟုတ်ပါဘူးတကယ်အဟုတ်ကဘယ်သူခန္ဓာလို့ပြောလိုက်ခန္တူလို့နဲ့ဘာခန္ဓာညာခန္ဓာအောမနေနဲ့ခန္ဓာလို့ရှင်းရှင်းပြောလိုက် နာမဟုတ်ရဲ့ဘယ်သူခန္ဓာခန္ဓာခန္ဓာကိုခန္ဓာမှမသိတာကဘယ်သူဖုံးထားတယ်လဲအဝိဇ္ဇာကိုခွာရင်ဘယ်သူလာမှာလဲအဲ့ဒါမှခန္ဓာညာရောက်လို့ပြောတာအဝိဇ္ဇာကိုမခွာလို့ကတော့ဒီညာဘယ်တော့မှမလာဘူးမှန်ရဲ့လားမှန်ပါဗျာဒါကြောင့်ပြန်ဆို ကြည်ကောင်းမကောင်းကြည်ကောင်းမကောင်းဝေဒနာပါဝေဒနာပါမှတ်သားတင်ညာမှတ်သားတင်ညာဟောဒါအဖြူပဲဒါအမဲပဲဒါအနီပဲဒါအဝါပဲဒါအကြောင်းပဲအဲ့ဒါလို့မှတ်သားတာကတင်ညာခန္ဓာမှတ်သားတာကဘာခန္ဓာတင်ညာခန္ဓာနာမှတ်တာဟုတ်ရဲ့လား ယောက်ျားမိန်းမပုဂ္ဂိုလ်တ attva မှတ်တာဟုတ်ရဲ့လားဟုတ်ပါဘူးခန္ဓာကဘာလဲမှန်ပါဘူးခန္ဓာကမှန်ပါဘူးခန္ဓာခန္ဓာကိုခန္ဓာမှမသိတာကဘယ်သူကဖုံးတယ်လဲမှန်ပါဘူးအဝိဇ္ဇာကဖုံးနေတယ် အဝိဇ္ဇာဖုံးနေတဲ့ရေကာလပါလို့ဒီခန္ဓာညာရောက်နိုင်ပါမလားခန္ဓာညာရောက်ဖို့အတွက်ဘာကိုခွာရတယ်လဲအဝိဇ္ဇာကိုခွာပါမဲလားအဝိဇ္ဇာကိုခွာရင်ဘာလာမှာတော့အဲ့ဒါမှခန္ဓာညာရောက်ဒါကြောင့် မှတ်သားတင်ညာမှတ်သားတင်ညာကြည်သင်္ခါရကြည်သာကသင်္ခါရခန္ဓာကြည်သာကမျက်လုံးပေါက်ထဲမှာခန္ဓာ၅ပါးခွဲနေတယ်ပြိတ္တာမျက်လုံးပေါက်ထဲမှာဘာခွဲနေတာတော့ နာကြားခြင်းပါတယ်ဆိုတဲ့ခန္ဓာညာရောက်အခုမျက်လုံးပေါက်ထဲမှာခန္ဓာ၅ပါးခွဲနေတယ်ပြိတ္တာတို့ကြည်ဓာကသင်္ခါရခန္ဓာကြည်ဓာကဘာခန္ဓာသင်္ခါရခန္ဓာသင်္ခါရခန္ဓာနာကြည်ဓာဟုတ်ရဲ့လားဟုတ်ပါဘူးဗျာတကယ်အဟုတ်ကပါလဲ ခန္ဓာကိုခန္ဓာမှမသိတာကဘယ်သူကဖုံးတယ်လဲ
อาเวสะคงเนตะอยู่กาลบาละดีขันธ์มาญาณยอกไหนบ้างล่ะญาณยอกครับขันธ์มาญาณยอกจริงแต่บาสุเยบากูพาทายะโดอาเวสะควาอาเวสะควาละบาละโดเอ้อขันธ์ญาณยอกดาจอกจิติงคาระมีดากะ โซโซเมดากะเมดากะวิญญาณะขันธาเมดากะขันธามีดากะนาละขันธาละขันธาดาจะจะเข้าเปลี่ยนสู่อสิญญะสีอสิญญะสีรูปะขันธารูปะขันธากี่กองมะกองกี่กองมะกองเวทนาวะ มาตติญญังมาตติญญังจิตติงคาระจิตติงคาระมีดากะมีดากะวิญญาณะขันธามีดลงออกมาขันธา 5 อภิวอเมอนีอาจารย์เยลุมัตตกะติญญะขันธากิริยากะติงกะเดขันธามีนดากะวิญญาณะขันธาขันธาเป็นบ้างครับอย่าเพียงแม้อสิเนี่ยเปลี่ยนโลกบาขันธาอารมณ์โยอสิเนี่ยเปลี่ยนโลกบาขันธา รูปะขันธาบาขันธารูปะขันธากี่ก้องมากองดาบาขันธามาตารากาเตยะขันธาขันธาอตาเตไม่ถั่วတော့อูเนาะไม่ถั่วတော့อูมาตารากาเตยะขันธากี่ดากาติงกะเรขันธาวิญญาณมีดากะวิญญาณะขันธาขันธางา ขันธาเป็นบ้าครับเอริขันธา5บาโกขันธามาติดากะญาณขันธา5บาโกขันธามาติดากะบาเลยญาณเอรามขันธาญาณยောက်လို့ပြောတယ်ขันธาကိုขันธามามติဘူး ယောက်ျားမိမ္မာပုဂ္ဂိုလ်တတ္တဝါလို့ထင်းနေတဲ့ရေကာလပါလို့ညာရောက်ပါမလားမရောက်ပါဗျာညာမရောက်ဘူးအခုယောဂီများကြင်ညာတာကခန္ဓာဘာရောက်မရောက်ပါဗျာညာရောက်လို့ရေဘာခွာရအဝိဇ္ဇာကိုခွာလို့ရေဘာလုံးရတယ်လဲတရားအထောက်ပါ อเวสาโกควาลุเยบาลุยะตะเลครับครับเตยามะอะมะท้องยิงอเวสาโกควาနိုင်บ่มะล่ะครับครับอเวสาโกมะควาผู้สู้ยิงญาณยောက်บ่มะล่ะครับครับดาจอกขันธาญาณยောက်ขันธาญาณยောက်สู้ล่ะเตยาอาทุบบ่บ่ได้แลครับอะกุเม็ดลงบ่ได้มาขันธา 5 บ่ ญาณลงบ่ได้มาขันธา5บ่ครับอะอย่างเนี่ยญาณลงกับรูปะขันธาจี้โลกองบะกองตาวุริเนี่ยขันธาอภิวอเมอนีอาจารย์มาตาดากะติญญะขันธาจี้ดากะติงกะเรขันธามีนดากะบะขันธาวิญญาณะขันธาดาจอกญาณลงบ่ได้มาขันธา 5 บ่ปริฏฐะโตชี้แยล่ะ อย่ามีแม้ชี้เนี่ยญ่ลงกะบาขันธาครับครับชี้ก็ไม่ต้องกะบาขันธาครับครับชี้တော့ชี้เนี่ยอาตมาถั่วรู้นะติเนี่ยไม่ชี้รู้สุดากะติดาจอกดีเตียก็ไม่ฮ้อได้ดากะไม่ชี้รู้สุดาติอภิวอเมอนีอาจารย์มาตาดากะบาขันธาครับครับจี้ดากะ มีนากะขันธา 5 บา 5 บา
แกกะนิญญาจีญญาทาดากาอุษาซวยเมบาระเลยกยกสินเปปะเตสะตะมุบะเนตวยฮ้อมุลเอริซาลัมเบกะเนสะดงซอรอญัสวะบยาเนแท้ดอกกะบะดุเลแท้ กะดิ40จวยวะชังดะเตทีเดียวกะดิบะลောက်ชังดะนามะกะอานันดะตะทีนามะกะบะลุขออานันดะตะทีอานันดะตะทีกะ กะดิ40จวยวะบิจวยวะญาตอเลอะหลุมะลุอะหลุลุตะละตุมะตัดดาเตียซอดามะชิบูตัดดาเตียซอดาตุมะชิยะละมะชิบูบาจอกตัดดาเตียมะชิตะเลซอรออาเวสากะพ้องเนเด บาจอกตัดดาเตียมาชิโดอาเวซาพ้องดอตัดดาเตียชิเยล่ะมีครับครับตัดดาเตียมาชิโดอะหลุหลุไหนดล่ะมีครับครับไม่หลุไหนครับยะถาเตองค์สาปิสิกะดิ40กุนะหานะหานะหาเอดลุซวยนี่เดปริตานะชวย นางวีนาอุษานาปิสีซวยราก็ซวยราซวยราก็อุปาทานซวยราก็บารุอุปาทานมติรากะอวิสาซวยราก็อุปาทานมติรากะอวิสาซวยราก็อุปาทาน สวยอยู่มากอานันดะตะทีก็นี่คนเนี่ยตะใจตุยะอฉวยอย่างปริตตะก็ขอไปส่งมาคนเนี่ยตะขาคนเนี่ยตะขาปริตตะก็ส่งมาคนเนี่ยตะกาอานันดะตะทีบ่หลุดเลย ปริตตะก็ส่งมาดีบลุส่งมาได้เลยสรอตุจุบไปเปล่าแม้ปริตตะปฏิสัตตมุปปะก็อู้เตบิเปล่ายามาหมดปฏิสัตตมุปปะยกลงป่อยกไปเปล่าบลุส่งมาได้เลยสรโอ้อฉวยอย่างปริตตะรู้โลกมาหลุเหนี่ยวสิเนเด้ อานันดาตะทีอะลุโลกมาหลุเนี่ยวชิเตโลกมาหลุบะเนี่ยวนัมเบอร์ 1หลุไม่กะเตียวนัมเบอร์ 2หลุไล่มากะเตียวนัมเบอร์ 3หลุไม่กะเตียวนัมเบอร์ 4หลุไม่กะเตียวนัมเบอร์ 5 ดูปริตตะเมียก็ไม่หลุดล่ะเล่มมาหลุดล่ะเล่มมาหลุดครับอานันดาตะทีเนี่ยเตียรเนี่ยပြောมั้ยอานันดาตะทีก็โอ้อัจฉริยะปริตตะมีมีองค์สาปิสิสิบาเลยแกเนี่ยองค์สาปิสิสิบาเลยแกเนี่ยบาละ องค์สาปิสิสิบาเลยแกเนี่ยสุรวาโกอลกาเปได้กองกันไอ้ล่ะหลุไม้ตรุอคอกะอลุเด้อมัมมะอลกาเปหาอมัยอานันดะตะเทยะอลุอลุเปได้ปกโกหลุไม้อลุเปได้ปกโกกะ อานันดาตะทีเยอลุบาเดดุมะครับครับสีโลล่ะมะติโลล่ะมะติโลครับครับ
Matiraga Aweza Agulu Nune Pyodaga Tinkara Aweza Isya Tinkara Kubrida Matiraga Pyodaga Era Wisi Tinkara Lukor Tinkara Tumbashi Dekaya Tinkara Wisi Tinkara Sida Tinkara Eri tomba dudui, alupire pogo ga lumai lu piora ga tengara. Maera? Era lumai. Yadamia auza piesigo, surava mati a hueta sutane pogo ga luleima. Sisi piome, alupire lumai. Aluma pi lulaima. Perita tu kau ni kah bahje lu? Kau ni kah luma pi lu dera lulaima pi lu dera? Dah jom bersuara. Anak dah tercie alu. Besu deh pogo di barel. Ma pi musuhnya? Si lu biar dala, ma di lu biar dala. Masih jaga bale, pior jaga, awe zapi zia, tingkara, dapat desa temu bale, maya lah, eli ananda tetiga peredaru, kandaku kanda mati ella, awza pisiru midi edaru be kanda. Shwedu, Mwedu, Jau Thangparamya Erhari ka Yaudhiyari Bariyari Yaudhiyari Yaudhiyari Rupa Khanda Rupa Khanda ko Rupa Khanda ma Ananda te te diya la Baduga pho Dasu tu ma Khanda nyama Yaudhiyari Aweza pho Prita Aweza pondo Nga ha Swelang de upadang Eri upadang Go ajang tu hudang Maslune Aslu go tamye de Tinkara Maya la Aslu go tamye de Aga parale Aweza piseya Tinkara piseya Winyanabho Ananda Satika Pesudai Pogogo Lumai Masudai Pogogo Lulema Daja O Achweya Praedadu Aslu Malone Aslu Malone Aslu Gotami Aslu Gotala Matala Aslu Gotala Gatu Auza Pisi Gotu Swelula Maswelula Toma chau lu alu gota Alu gota de ananda tati Siyo prita Ananda tati si de la Bekwado Aldo lu tasi ne de tati Kamyamya sira begon Siyo prita Dita ma ananda tati lu Kasine de pokumya Pahala Mapai pati ne Pahamati Mapai Pahai Eda Dajau berita do Ananda tetiti yo Tetiti do Bakshi dao sudo Tadau zangshi Tathiti ro Chino Prita Atai Bhova Duga Tathi Yeku Bhova Tadhamsa Laya Kati Miedala Mamiyegu Bhaja Mamiyedale Daiti Sinire Na Sore Daiti Sinire Mayara Mayara
बाजा जेठी सी ने जले खांडा माँ मदीलो खांडा को न्याम याँ डो जेठी का सी ने जले जेठी सी ने डो परिदारो लाया कटी मम्मे भू लाया कटी मम्मे दी डे अटे बुआ का ते ठीस हो गई मैं अकु भाभी डो बेलू लो ला कासे डे लो ला जिधे मक्का सीने रे लुपाल रा मक्का उसमें लूडे दया प्रेदार आनंदते ठी बाजी दो खाये ये प्यो बुधुमा लामा पावु कासीने रे बोगु तड़ौंडा पीरा मसांगु प्रेदारु खाये ये दाबियो कासीने रे बोगु तड़ौंडा पी बाजे लो प्यो ले प्यो यो लापामा रे ला मापामु खाये ये प्यो आनंदा ते ठी तड़ौंडा पी बाबी बाबी चले तड़ौंडा पी जागा बाजा पी चले जोरो अल्लु जाना मलो लोडे मैं सेरा जाओ पिता मैं सेरा जाओ पिता मैं सेरा को म्यांमार लोग जो कासे ने लो तड़ौंडा पिता पढ़े ऐसा आप उन्हें भी देखा भी जाओ उन्हें कासे ने दे देखा जाओ अकु तड़ौंडा पिला मुखिला ऐसा देखा भी जाओ उन्हें कहता जाऊं जागा ले तू म्याना मट्टू बनेगा इंगा का चिले लेने पहने या मां चिदा पाऊंगे रे चिदा निया मां ले पाऊंगे रे योशिंगा शायेगा लेने या बाबा चिदा निया बाबा पाऊंगे इंदला आदलो ขามะญาลูมะลูเยป้องมาเวปริตมะลูเยป้องมาเวเล่เนียมาจีดอกกะป้องดีเดจีดอกเนียมาเล่กะป้องดีเดเอ้อล่ะดิมะกะเมียนลงเนียมาเนยั่วยาวเนยั่วเนียจาดอเมียนลงกะเนียอยู่ ကြည့်ကောင်းတည်းရလားမှန်ပါဗျာယုတ်စင်ပြက်လာမပြက်လားပြက်ပါဗျာယုတ်စင်ပြက်တာကသင်္ခါရပစ္စယဝိညာဏမှန်ရလားမှန်ပါဗျာဩဇာပစ္စည်းကိုဆွဲမဲတာကသင်္ခါရအခုလိုအင်္ဂါချုပ်ရင်းတာကပရိဒါတို့ဝိညာဏဘာသစ္စာတို့မှန်ပါဗျာ မယ်လိဒါကြလက်တိဒါဒီလောက်မှမတိရင်လဲသွားရောဟောမြက်လုံးနေရာမှာပါရောက်တယ်နေရွဲ့နေရာမှာနေရွဲ့နေရာမှာအဲ့ဒါမှဒုက္ခသည်ဘယ်ချိန်ကြမှာဒုက္ခမှာအဲ့ဒါမှာဒုက္ခသစ္စာဟောနှာခေါင်းနေရာကပါဇရောက်နေတယ် ပဇာနေရာမှာလည်းပဲနှာခေါင်းကအမလေးနေရာယူယုတ်စင်ပြက်လာမပြက်လားပြက်ပါဗျာဩဇာဆွဲမဲ့ပြက်ပါဗျာပါဠိလိုပြောရင်တော့သင်္ခါရပစ္စယဝိညာဏအဲ့ဒါလို ဩဇာဆွဲမဲ့ပြီးတော့ရုပ်စင်ပြက်ကဒုက္ခရောက်နေရခြင်းဒီကခန္ဓာကိုညာရောက်လားမရောက်လားမရောက်တာကဘသူကဖုံးအဝိဇ္ဇာကဖုံးဒါကြတို့တရားနာပရိသတ်အောင်သူတော်ကောင်းတို့ခန္ဓာရဲ့အပေါ်မှာညာရောက်လို့တပတ်ဆိုရင် ဘာကိုဖွာရမှာတော့
ขันธ์ปอมาญาย่องနိုင်ပါစေဆိုတဲ့ဆန္ဒနဲ့ကိဋ္ဌညာဩဇာဆွဲမဲ့ရုပ်စင်းပြအမိရတဲ့ပဋိစ္စသမုပ္ပါတရားနေကောကပါအစောတပါဘီဖယ်လားကရင်လိုတိတ်မဟောတော့ဘူးပြိဒါညမလိုဟောနေ နောက်ညလောင်းမှာဘောအရှင်ဘုရားကရင်လိုခေါ်ပါအောင်လို့လောင်းမှာလည်းလားလိုင်လည်းကရင်ပဲပြန်လှည့်ပါဘူးဒီဖုန်ကြီးကတော့တိတ်တလို့လှုပ်လို့ရတယ်ဖန်ရလားနက်ဖန်ရလဲလာလျှောက်တမျိုးခေါ်ပေးပါမယ်ပရိသတ်ကဲနက်ဖန်ကြတော့ပရိသတ် ခန္ဓာညာရောက်တရားအဆက်ဖြစ်တယ်။သံတရားဖြတ်လန်းကိုခေါ်မလို့။ဘာဟုံးမှာတဲ့တော့။သံတရား။သံတရားဆိုတာသံတရားပလန်းရဲ့သံတရားဖြတ်လန်းရဲ့လန်းနဲ့တွေ့ရှိတယ်။ဘယ်နဲ့တွေ့တော့။နက်ပညာနေကြရေး ပါလံရောဖြတ်လံရောနှမျိုးလိုဟောင်းမှဖြစ်တဲ့အတွက်အိမ်ရောက်တဲ့အခါမင်းကြီးပြောလိုက်ပါတော့နက်ခဏညနေတထောင်ထောင်မှုစရာတော့ထောင်မှုဆိုပေမဲ့ထောင်ကြပြီလားဘုန်းကြီးတော်မဟုတ်ဘူးယွာနာမေကိုကထောင်မှုယွာနာမေကိုကထောင်မှုအဲ့ဒါသဘောမပေါက်တဲ့တချို့ကပြောတယ် အရှင်ဘုရားမှာလာသမီးပဲရောက်ရှိတယ်လာမီးဒကာမကြီးအဲ့ဒါပါကြောင့်မဟုတ်လဲရှင်ဘုရားကထောင်မှုဆိုတော့ထောင်မှုဘုရားကနေဘုန်းကြီးဟုတ်တာပဲမဟုတ်လားထောင်မှုဘုရားကနေဘုန်းကြီးဟုတ်လို့ကတော့မိမယူယူရမှာပေါ့ဗျာတော်ပြီဒကာမကြီးထောင်မှုဘုရားကနေဘုန်းကြီးဟုတ်တာမဟုတ်ဘူးဒါငယ်ပြုအစ် ယွာနာမေကိုကဘာလဲထောင်မှုပါဘီအဲ့ဒါလို့သဘောပေါက်ပါအခုတရားနာပရိသတ်တွေလည်းတချို့ကသို့လို့ဖြစ်မှာပေါ့ထောင်မှုဖုံကြီးဆိုတော့ဧကမုတ်ကြတော့ဘာပါညာညာပေါ့မဟုတ်ဘူးပရိသတ်ယွာနာမေကိုကကတိကလထောင်မှုဒါကြောင့်နေဖန်ကနေထောင်မှုဆရာတော့ဘာဟောမှာတော့လို့မင်း သံတရားပလန်းနဲ့သံတရားပြလန်းကိုခေါ်မလို့တရားကတော့ခရည်ရင်လာတော့မှာပေါ့မှန်လားတရားအနုမမကြိုက်ပဲကိုပြိတ္တာဒါကြောင့်ကနိညာဩဇာဆွဲမဲ့ရုပ်ရှင်ပြည့်ဆိုတဲ့ဓမ္မပဒအဋ္ဌကထာမှာလာရှိတဲ့အာနန္ဒတိတိယဝတ္ထု နုယာကနေပြီးတော့ရင့်သွားပဋိစ္စသမုပ္ပါတရားအနည်းနဲ့ဟောပြတာဆုံးမပြီးပါဘီအာလုံးသောပရိသတ်များဩဇာဆွဲမဲ့ပြီးတော့ရုပ်ရှင်မပြည့်ရလေအောင်အတိအတိခန္ဓာညာရောက်တာအလိုရှိအတောင့်တာနှဲ့တဲ့ပန်စေအတော့မေညာဖုံညာနိဗ္ဗာန် တရားတော်များစေတို့လည်ရင်များစွာကြည်ကြံအွားများအတုံနိုင်ကြပါစေကုန်သတည်း